ສະຫວັດດີຄ່ະພີ່ນ້ອງຄ່ະ ມື້ນີ້ຂໍສະເໜີເມນູໂຣຕີໃສ່ໄຂ່ຄ່ະ. ມື້ນີ້ເຮັດໃຫ້ເດັກໆກິນ ເພິ່ນສອງໜຸ່ມອີສວີເດນ ເພິ່ນຈະກິນໂຣຕີ ເພິ່ນວ່າສີສັນເປັນຕາກິນຂະໜາດເລີຍ. ຢູ່ນີ້ນະ ເຮົາໃຊ້ແຜ່ນໂຣຕີສຳເລັດຄ່ະ ເຮົາຊື້ຕາມຮ້ານໄທ ແລ້ວກໍເຮົາກໍມາທອດເອງ ງ່າຍໆ ເມນູງ່າຍໆ ທອດ 3 ນາທີກໍໄດ້ກິນລະ. ໜ້າຕາເປັນຕາແຊບຢູ່ເດ້ລະ ແລ້ວກໍລາດນົມຂຸ້ນ ຫວານໆ ຫອມໆ ມັນໆ ແຊບເລີຍ ສຳລັບເດັກນ້ອຍ ແຊບຄັກ. ເຫຼືອງກອບແລ້ວນີ້ ໃກ້ຊິເສັດແລ້ວນີ້ ແປັບດຽວ. ເດັກນ້ອຍມັກແທ້ໆນີ້ ສອງໜຸ່ມອີສວີເດນເພິ່ນມັກແທ້ໆນີ້ ໂຣຕີນີ້ ເພາະວ່າມັນຫວານເດ້ ມັນໃສ່ນົມຂຸ້ນເນາະ ໃສ່ນົມຂຸ້ນ ແລ້ວກໍກອບໆ ມັນກໍແຊບ ເດັກນ້ອຍມັກ. ໜ້າຕາໂຣຕີແມ່ໃສ່ນົມໃຫ້ຫຼາຍ. ໂອເຄລູກ ສະໝໍກະ ໂອ້ ກອບມາກ ອະລ່ອຍໄໝ?